ሰላም ለክሙ አኀውየ ወአኃትየ፣ እፎ ሀለውክሙ ደቂቀ አዳም፣ ወዳግም መጻእኩ ኀቤክሙ ለእለ ይነግረክሙ አሐዱ ዜና በእንተ 15 ዕለት ዘሕፃን ቅዱስ ቂርቆስ። ቃልየ አጽምእ እግዚኦ ወለቡ ጽራኅየ፣ ቃልየ አጽምእ እግዚኦ ወለቡ ጽራኅየ፣ ቃልየ አጽምእ እግዚኦ ወለቡ ጽራኅየ። ቅኔ። ኢትነውም ጥቀ እመ ሕፃናት ከመ ሙሴ ሰባኪ። ኢትነውም ጥቀ እመ ሕፃናት ከመ ሙሴ ሰባኪ፣ እስመ ቂርቆስ ሕፃነ ዚአሃ ኵለሄ ይበኪ። እስመ ቂርቆስ ሕፃነ ዚአሃ ኵለሄ ይበኪ። ባሃክሙ ሰብአ ክርስቶስ ወአንሰ እሴብሐክሙ ወሠናይ ዘመን ለኵልክሙ ወለኵልነ አሜን።